ບາຍດີທ່ານຜູ້ຊົມ, ນີ້ຄືລາຍການຟຸດບອລອິນໄຊ, ລາຍການທີ່ຈະນຳສະເໜີຂ່າວສານກິລາ, ວົງການກິລາບານເຕະພາຍໃນປະເທດລາວ ໃຫ້ກັບທ່ານຜູ້ຊົມໄດ້ຮູ້ເລິກຫຼາຍຂຶ້ນກວ່າເກົ່າ. ພົບພໍ້ກັນເປັນປະຈຳທຸກໆມື້ວັນພະຫັດ ຕັ້ງແຕ່ເວລາ 20 ໂມງ 30 ຈົນໄປເຖິງ 21 ໂມງ ເປັນປະຈຳທຸກໆມື້ວັນພະຫັດ. ທ່ານຜູ້ຊົມສາມາດຮັບຊົມລາຍການຍ້ອນຫຼັງຜ່ານທາງແຟນເພຈ Evo Media ຫຼືວ່າຜ່ານທາງ YouTube Evo Media ໄດ້ເຊັ່ນດຽວກັນ. ທ່ານຜູ້ຊົມສາມາດມີສ່ວນຮ່ວມໃນລາຍການຂອງພວກເຮົາໄດ້. ຢາກໃຫ້ລາຍການນຳສະເໜີຂ່າວສານກິລາບານເຕະພາຍໃນປະເທດຂອງພວກເຮົາ ກ່ຽວກັບຂໍ້ມູນເບື້ອງໃດ, ທ່ານສາມາດຕິດຕໍ່ມາຫາພວກເຮົາໄດ້ທີ່ໝາຍເລກໂທລະສັບ 0305211275 ຫຼື Evo Media. ໃນອາທິດທີ່ຜ່ານມາ, ກັບການຫຼິ້ນບຸນປີໃໝ່, ຫຼາຍທ່ານຄົງຈະໄດ້ມ່ວນຊື່ນກັບການພັກຜ່ອນພັກຍາວ, ແຕ່ວ່າອີກໜຶ່ງທີມທີ່ບໍ່ໄດ້ພັກ, ນັ້ນກໍຄືທີມແຊ້ມເກົ່າລາວພຣີເມຍລີກ 2015 ລະດູການທີ່ຜ່ານມາ, ນັ້ນກໍຄືລາວໂຕໂຍຕ້າ FC ເຊິ່ງວ່າບໍ່ໄດ້ພັກຜ່ອນ ເນື່ອງຈາກວ່າອາທິດທີ່ຜ່ານມາເປັນການແຂ່ງຂັນນັດທີ 4 ຂອງການແຂ່ງຂັນໃນລາຍການ AFC ຄັບ 2016 ແລະ ໃນອາທິດທີ່ຜ່ານມາ ລາວໂຕໂຍຕ້າ FC ພົບກັບແຊ້ມເກົ່າຂອງລາຍການນີ້ ນັ້ນກໍຄືທີມຈໍຮໍດາລຸຕາຊຶມ ເຊິ່ງວ່າເປັນທີມຈາກມາເລເຊຍ. ນັດນີ້ທີມລາວໂຕໂຍຕ້າ FC ຂຶ້ນນຳກ່ອນ 1 ປະຕູຕໍ່ 0 ແຕ່ວ່າເກີດຫຍັງຂຶ້ນ? ເຮົາໄປຕິດຕາມ. ການແຂ່ງຂັນບານເຕະລາຍການ AFC ຄັບ 2015 ທີມລາວໂຕໂຍຕ້າ ແຊ້ມລາຍການລາວພຣີເມຍລີກປີ 2015 ທີມຕາງໜ້າຈາກປະເທດລາວ ລົງແຂ່ງຂັນນັດທີ 4 ເປີດບ້ານຕ້ອນຮັບທີມຈໍຮໍດາລຸຕາຊຶມ ທີມຈາກມາເລເຊຍ. ລາວໂຕໂຍຕ້າ FC ໄດ້ປະຕູຂຶ້ນນຳກ່ອນໃນນາທີທີ 42 ຈາກການຍິງຟຣີຄິກຂອງພັດທະນາ ສີວິໄລ ເຂົ້າໄປຢ່າງສວຍງາມ ແລະ ຈົບເຄິ່ງເວລາທີ 1 ລາວໂຕໂຍຕ້າຂຶ້ນນຳ 1 ປະຕູຕໍ່ 0. ກັບເຂົ້າມາສູ່ເຄິ່ງເວລາທີ 2 ທີມຈໍຮໍດາລຸຕາຊຶມ ບຸກຂຶ້ນມາທາງປີກຊ້າຍ ຈັງຫວະເສຍເປັນຈຸດໂທດ ແລະ ບໍ່ພາດ ເປັນການຍິງຂອງທາງດ້ານຊາຟີ ຍິງເຂົ້າໄປໃນນາທີທີ 47 ເຮັດໃຫ້ຕີສະເໝີເປັນ 1 ປະຕູຕໍ່ 1. ເບິ່ງຈາກຈັງຫວະການຍິງແລ້ວ ແບບສຽບຄົມອີ່ຫຼີ ຍິງເຂົ້າໄປເຮັດໃຫ້ 1 ປະຕູຕໍ່ 1 ແລະ ນອກຈາກນັ້ນ ຈໍຮໍດາລຸຕາຊຶມ ມາໄດ້ປະຕູທີ 2 ຈາກການຍິງຂອງໂມຮາມັດ ຈັງຫວະນີ້ຍິງເຂົ້າໄປຈັງຫວະທຳອິດ ແຕ່ວ່າຖືກປ້ອງກັນອອກມາໄດ້ ມາຊ້ຳໃນຈັງຫວະທີ 2 ໂມຮາມັດ ຟັດລີ ເຮັດໃຫ້ຂຶ້ນນຳ 2 ປະຕູຕໍ່ 1. ນອກຈາກນັ້ນຍັງບໍ່ພໍ ຈ່າຍບານສວຍງາມມາຈາກແດນກາງ ທາງດ້ານຈໍຮໍດາລຸຕາຊຶມ ບຸກຂຶ້ນມາທາງປີກຊ້າຍ ແລ້ວກໍຊັດຂວາເຕັມຂໍ້ ເປັນການຍິງຂອງທາງດ້ານໂມອາມຣີ ນາທີທີ 78 ເຮັດໃຫ້ຂຶ້ນນຳເປັນ 3 ປະຕູຕໍ່ 1 ແລະ ຍັງບໍ່ພໍ ມາໄດ້ປະຕູປິດເກມການແຂ່ງຂັນ ໃນນາທີທີ 82 ຈາກການຍິງຂອງຈອເກ ໂລລານໂດ ເຮັດໃຫ້ຈົບເກມການແຂ່ງຂັນ ລາວໂຕໂຍຕ້າເສຍໃຫ້ກັບຈໍຮໍດາລຸຕາຊຶມໄປ 1 ປະຕູຕໍ່ 4. ສະຫຼຸບຜົນການແຂ່ງຂັນ ລາວໂຕໂຍຕ້າແຂ່ງ 4 ນັດ ມີ 3 ຄະແນນ ຢູ່ໃນອັນດັບທີ 4 ແລະ ສຳລັບນັດຕໍ່ໄປ ລາວໂຕໂຍຕ້າຈະພົບກັບທີມເບັງກາລູຣູ FC ທີມຈາກອິນເດຍ ແຂ່ງຂັນກັນໃນມື້ວັນທີ 27 ເດືອນ 4 2016 ເວລາ 19 ໂມງ ຢູ່ທີ່ສະໜາມຊາຣີ ກັນຕາຣິວາ ແລະ ນອກຈາກນັ້ນຈະພົບກັບທີມອາຢິຍາວະດີຢູໄນເຕັດ ທີມຈາກມຽນມາ ແຂ່ງຂັນກັນວັນທີ 11 ເດືອນ 5 2016 ເວລາ 19 ໂມງ 45 ນາທີ ຢູ່ທີ່ສະໜາມກິລາແຫ່ງຊາດຫຼັກ 16. ການແຂ່ງຂັນບານເຕະເຈັດຄົນທີ່ໃຫຍ່ທີ່ສຸດອັນດັບໜຶ່ງຂອງ ສປປ ລາວ ໃນຮູບແບບການແຂ່ງຂັນທີ່ຕື່ນຕາຕື່ນໃຈ, ຄວາມມ່ວນ, ຄວາມມັນ, ຄວາມດຸເດືອດ ກັບບັນຍາກາດທີ່ຕື່ນເຕັ້ນທັງລະດູການ ໃນມິດຕະພາບ ແລະ ຄວາມມີນ້ຳໃຈນັກກິລາ ຈະກັບມາອີກຄັ້ງກັບລາຍການສະປອນເຊີ EPL Fan Club ກຳລັງຈະເກີດຂຶ້ນໃນໄວໆນີ້. ເລີ່ມຕັ້ງແຕ່ວັນທີ 6 ມີນາ ເຖິງວັນທີ 18 ກັນຍາ 2016 ແຂ່ງຂັນທຸກໆວັນອາທິດ ທີ່ສະໜາມກິລາລ້ານຊ້າງອິນດໍສະປອດເຊັນເຕີ. ສົນໃຈຮ່ວມສະໜັບສະໜູນກິດຈະກຳ ມາຮ່ວມສົ່ງເສີມກິລາບານເຕະເຈັດຄົນຂອງລາວ ເພື່ອກ້າວສູ່ເວທີສາກົນ, ເພາະເຮົາຄືສະມາຄົມແຟນບານພຣີເມຍລີກອັງກິດແຫ່ງ ສປປ ລາວ. ສອບຖາມຂໍ້ມູນເພີ່ມຕື່ມໄດ້ທີ່ ສະໜັບສະໜູນຫຼັກຢ່າງເປັນທາງການໂດຍ ເຄື່ອງດື່ມເກືອແຮ່ສະປອນເຊີ, ຮ່ວມສະໜັບສະໜູນໂດຍ ສະປອນເຊີ EPL Fan Club ມາຮ່ວມເປັນສ່ວນໜຶ່ງໃນການພັດທະນາວົງການບານເຕະລາວໃຫ້ກ້າວສູ່ເວທີສາກົນ. ການແຂ່ງຂັນບານເຕະເຈັດຄົນ ລາຍການສະປອນເຊີ EPL Fan Club ລີກ 2016 ລະດູການທີ 5 ອາເຊນອນ ແຟມິລີ FC ນຳໂດຍ ສຸກອາພອນ ວົງກຽດຄຳ ເມສຊີເມືອງລາວ. ເບີມິງແຮມລາວແຟນຄລັບ ຮອງແຊ້ມຮອບຄັດເລືອກ 2016 ນຳໂດຍ ສຸນິນທາ ໄຊຍະສິດ ໄຊຍະນາ. ເບີນລີລາວແຟນຄລັບ ແຊ້ມເກົ່າ ນຳໂດຍ ພິທັກ ກອງວາທິລາດ. ເຊລຊີ ອອບຟິຊຽລ ຊັບພອດເຕີ ຄັບ ລາວ PDR ນຳໂດຍ ເສີມສັກ ສັນສຸວັນ ດາວຍິງສູງສຸດ EPL ແຟນຄລັບ 2014. ເອເວີຕັນລາວແຟນຄລັບ ນຳໂດຍ ບົວລຽນ ບຸນພະຈັນ. ເລສເຕີຊິຕີລາວແຟນຄລັບ ແຊ້ມຮອບຄັດເລືອກ 2016 ນຳໂດຍ ຊັນເດ ຈັນທະພອນ. ເດີ ຄອບ ອິນລາວ ນຳໂດຍ ແສງສຸວັນ ສອນບຸລົມ. ແມນເຊສເຕີຊິຕີລາວແຟນຄລັບ ນຳໂດຍ ໜຶ່ງ ຊຸບເປີວັນ ພິທະລາ ໂພທິສານ. ແມນເຊສເຕີຢູໄນເຕັດລາວແຟນຄລັບ ນຳໂດຍ ຕ້ອມແມັກ ສຸລິຍາ ທະນຸວັນ. ນິວຄາສເຊິນຢູໄນເຕັດລາວແຟນຄລັບ ແຊ້ມສອງສະໄໝ ນຳໂດຍ ອະນຸໄຊ ສຸຍດາລີ. ເຊົາແຮມຕັນລາວແຟນຄລັບ ນຳໂດຍ ສັງຄົມ ວົງລັດສະໝີ. ທອດແຮມຮອດສະເປີລາວແຟນຄລັບ ນຳໂດຍ ນັກຮ້ອງສຽງໃສ ຈິມมี่ ແທມໂປກາຍ. ສວນຊີຊິຕີລາວແຟນຄລັບ ນຳໂດຍ ເຊຍລາ ສັນຕິພອນ ແລະ ຊັນເດີແລນລາວແຟນຄລັບ ນຳໂດຍ ວິໄລ ບົວລະພັນ. ເປີດສະໜາມຢ່າງເປັນທາງການນັດທຳອິດ ວັນອາທິດທີ 6 ມີນາ 2016 ນີ້ ທີ່ສະໜາມກິລາລ້ານຊ້າງອິນດໍ ບ້ານໂພນປາເປົ້າ ເມືອງສີສັດຕະນາກ ນະຄອນຫຼວງວຽງຈັນ. ຕິດຕາມຊົມການຖ່າຍທອດສົດທຸກໆວັນອາທິດ ເວລາ 16 ໂມງເປັນຕົ້ນໄປ ທາງໂທລະພາບລາວສະຕາ. ສະໜັບສະໜູນຫຼັກຢ່າງເປັນທາງການໂດຍ ເຄື່ອງດື່ມເກືອແຮ່ສະປອນເຊີ ແລະ ລ້ານຊ້າງອິນດໍ. ຮ່ວມໃຫ້ການສະໜັບສະໜູນໂດຍ ຈັດການແຂ່ງຂັນໂດຍ ສະມາຄົມແຟນບານພຣີເມຍລີກອັງກິດແຫ່ງປະເທດລາວ ແລະ ອີໂວ ມີເດຍ. ລາວໂຕໂຍຕ້າ FC ທີມແຊ້ມເກົ່າຈາກລາວພຣີເມຍລີກໃນລະດູການທີ່ຜ່ານມາ, ຫຼາຍທ່ານຄົງທີ່ຈະຮູ້ຈັກກັນດີແລ້ວ, ແຕ່ວ່າຫຼາຍທ່ານຍັງບໍ່ທັນຮູ້ຈັກເທື່ອວ່າສິ່ງໃດທີ່ເຮັດໃຫ້ລາວໂຕໂຍຕ້າ FC ໄດ້ແຊ້ມ ແລະ ລະດູການນີ້ ລາວໂຕໂຍຕ້າ FC ຈະສາມາດປ້ອງກັນແຊ້ມໄດ້ຫຼືບໍ່? ເຮົາໄປຕິດຕາມພ້ອມໆກັນ. ສະບາຍດີ, ຂ້າພະເຈົ້າຊື່ ພູເບດ ສຸພິພັດ ເນາະ, ເປັນຜູ້ຈັດການທີມສະໂມສອນຟຸດບອນລາວໂຕໂຍຕ້າ FC. ກໍສຳລັບເລື່ອງໄລຍະການກໍ່ຕັ້ງທີມສະໂມສອນເຮົາເລີ່ມກໍ່ຕັ້ງມາຕັ້ງແຕ່ປີ 2013 ເນາະ, ຄືດ້ວຍນະໂຍບາຍຂອງທາງບໍລິສັດຂອງເຮົາຄືບໍລິສັດລາວໂຕໂຍຕ້າບໍລິການຈຳກັດ ຊຶ່ງກໍເປັນຕົວແທນຈຳໜ່າຍລົດໂຕໂຍຕ້າໃນເມືອງລາວທີ່ເປັນເຈົ້າໃຫຍ່ເຈົ້າໜຶ່ງ. ເສັດແລ້ວ ທາງການຊີ້ນຳຂອງປະທານສະໂມສອນກໍຄືທ່ານເຂັມຊາດ ພິລາພັນເດດ ກັບຜູ້ອຳນວຍການສະໂມສອນກໍຄືທ່ານປະສາດໄຊ ພິລາພັນເດດ. ເພິ່ນມັກເລື່ອງຂອງການເຕະບານຢູ່ແລ້ວ, ເພິ່ນຢາກຈະເຮັດສະໂມສອນຂຶ້ນມາເພື່ອເປັນຕົວແທນຂອງປະເທດ ຫຼືທຳສະໂມສອນໃຫ້ເປັນຕົວແບບຢ່າງໃຫ້ກັບຫຼາຍໆທີມ ເພື່ອພັດທະນາວົງການຟຸດບອນລາວໃຫ້ເຕີບໂຕມາກຂຶ້ນກວ່າເມື່ອກ່ອນ. ກໍເລີຍຕົກລົງວ່າຕິດຕໍ່ຂ້າພະເຈົ້າ, ຊວນຂ້າພະເຈົ້າມາທຳ. ເມື່ອກ່ອນຂ້າພະເຈົ້າເຄີຍທຳເປັນເລຂາສະໂມສອນຢູ່ທີ່ສະໂມສອນ BC ເທໂຣໄຊຊະນະ ທີ່ປະເທດໄທ. ກໍຫຼັງຈາກທີ່ມາລົມກັນແລ້ວ ເລື່ອງແນວທາງການທຳທີມ ວ່າເຂົາຕ້ອງການທຳສະໂມສອນທີ່ເປັນລະບົບສະໂມສອນອາຊີບຈິງໆ, ໄມ່ໃຊ່ມີແຄ່ເປັນປະທານສະໂມສອນ, ຜູ້ຈັດການທີມ, ນັກຟຸດບອນ, ສະຕາຟໂຄ້ຊ, ແຕ່ວ່າເຮົາຈະມີການຈັດການຢ່າງອື່ນ ຢ່າງເຊັ່ນວ່າ ມີມີເດຍ, ທີມຝ່າຍມີເດຍ, ມີທີມການຕະຫຼາດ, ມີທີມຝ່າຍບັນຊີ, ມີທີມຝ່າຍກົດໝາຍ, ຝ່າຍແອດມິນທົ່ວໄປ ເພື່ອທຳໃຫ້ສະໂມສອນມັນຄົບວົງຈອນ ໃນສ່ວນຂອງເປັນລັກສະນະຂອງຟຸດບອນອາຊີບຈິງໆ. ກໍສຳລັບສິ່ງທີ່ທຳໃຫ້ທີມລາວໂຕໂຍຕ້າເປັນແຊ້ມໄດ້ ກໍຄືວ່າເປັນການຄວາມສາມັກຄີພາຍໃນທີມ. ຄືເຮົາເຮັດວຽກຢ່າງໜັກທຸກຄົນ ໃນໄລຍະເວລາ 2 ປີທີ່ເຮົາສົ່ງເຂົ້າລີກ. ປີນີ້ເປັນປີທີ 3 ສຳລັບລາວລີກປີ 2016. ປີ 2014 ເປັນປີແລກທີ່ເຮົາສົ່ງສະໂມສອນເຂົ້າຮ່ວມໃນລາວລີກ. ເຮົາສາມາດໄດ້ຮອງແຊ້ມລາວພຣີເມຍລີກ 2014 ແລ້ວກໍໄດ້ຮອງແຊ້ມຂັນຂອງສະຫະພັນ ເປັນຮອງແຊ້ມເໝືອນກັນ ເທົ່າກັບປີແລກທີ່ເຮົາສົ່ງສະໂມສອນເຂົ້າຮ່ວມການແຂ່ງຂັນ ເຮົາທຳໄດ້ສອງຮອງແຊ້ມ. ແລ້ວປີທີ່ຜ່ານມາເຮົາກໍສາມາດຄວ້າແຊ້ມລາວພຣີເມຍລີກໄດ້ຕອນປີ 2015 ກໍຄືເຮົາທຳງານ ເຮົາເຮັດວຽກໜັກ ເຮົາ ໄມ່ວ່າຈະເປັນນັກກິລາ ສະຕາຟໂຄ້ຊ ຫຼືທີມບໍລິຫານຕ່າງໆ ເຮົາກໍມີການວາງແຜນປຶກສາກັນເປັນຢ່າງດີ. ຄິດວ່າມັນເປັນເລື່ອງຂອງຄວາມສາມັກຄີ ແລ້ວກໍທາງຜູ້ບໍລິຫານກໍໃສ່ໃຈ ໃຫ້ນະໂຍບາຍມາ ໃຫ້ຄວາມອຳນວຍຄວາມສະດວກກັບທີມເຕັມທີ່ທຸກຢ່າງ. ສຳລັບສະພາບທີມໃນປີນີ້ ຈິງໆແລ້ວນັກກິລາຂອງເຮົາເອງ 2 ປີທີ່ຜ່ານມາ ຈົນປີນີ້ເປັນຮອດປີທີ 3 80% ກໍຍັງເປັນນັກກິລາຊຸດເດີມຢູ່ ຊຶ່ງເປັນນັກກິລາທີ່ມີປະສົບການ ສ່ວນຫຼາຍກໍຈະເປັນນັກກິລາທີມຊາດຢູ່ແລ້ວ. ແຕ່ວ່າຈາກປີທີ່ຜ່ານມາຈົນເຖິງປີນີ້ ເຮົາມີການປ່ຽນແປງຜູ້ເລ່ນຫຼັກໆປະມານສອງຄົນ ກໍຄືກອງຫຼັງ ຊິນທາໂຣ ອິຮາຣາ ເປັນກອງຫຼັງຊາວຍີ່ປຸ່ນ. ຕອນນີ້ເຂົາໄດ້ກັບໄປຢູ່ຍີ່ປຸ່ນ ກັບໄປຍີ່ປຸ່ນ. ສ່ວນອີກຄົນໜຶ່ງກໍຄື ເຟເດຣິກ ບູດາ ເປັນມິດຟີລ ຄົນໄອວໍຣີໂຄສ ເປັນຄົນຜິວສີ ຄົນແອຟຣິກັນ. ຕອນນີ້ເຂົາຍ້າຍໄປເລ່ນຢູ່ທີ່ມາເລເຊຍ ລີກປະເທດມາເລເຊຍ. ແຕ່ວ່າເຮົາກໍໄມ່ໄດ້ນິ້ງນອນໃຈ ເຮົາກໍມີການດຶງນັກເຕະຍີ່ປຸ່ນເຂົ້າມາເສີມອີກສອງຄົນ ກໍຄືດຶງມາຈາກສະໂມສອນ ອາບິເລັກ ນິງາຕະ ທີ່ສິງກະໂປ. ກໍຄິດວ່າໃນປີນີ້ ບາລານຂອງທີມກໍຍັງໄມ່ໄດ້ເສຍໄປປານໃດ ຈາກທີ່ເຮົາລົງເລ່ນມາ ໄມ່ວ່າຈະເປັນໃນລາຍການລາວພຣີເມຍລີກ ຫຼືວ່າເປັນການ AFC ຄັບ ບາລານຂອງທີມກໍຍັງໂອເຄຢູ່ ຖືວ່າຄວາມພ້ອມຂອງເຮົາກໍ 100% ຄັບ. ຈິງໆແລ້ວຄູຝຶກແຕ່ລະຄົນກໍຈະມີສະໄຕລ໌ແຕກຕ່າງກັນ. ສຳລັບຂອງເຮົາ 2 ປີທີ່ຜ່ານມາ 2 ປີແລກຂອງເຮົາເປັນທ່ານເດວິດ ບູດເນາະ ເພິ່ນກໍຈະມີສະໄຕລ໌ໃນການຄຸມທີມຢ່າງໜຶ່ງ. ສ່ວນທາງໂຄ້ຊບຸນລັບກໍຈະມີສະໄຕລ໌ອີກຢ່າງໜຶ່ງ ແຕ່ວ່າສ່ວນຫຼາຍກໍຈະເລ່ນບອນຄ້າຍໆກັນ ຄືເລ່ນບອນສັ້ນ ແລ້ວກໍຄຣອສເຂົ້າມາໃຫ້ກັບກອງໜ້າເຂົ້າທຳ. ຄາວນີ້ແຕ່ວ່າຂໍ້ດີຂອງອາຈານບຸນລັບກໍຄື ເພິ່ນເປັນຄົນລາວ ເພິ່ນກໍຈະເວົ້າກັບນັກກິລາ ແລ້ວນັກກິລາສ່ວນຫຼາຍກໍຄືເປັນເດັກທີ່ເພິ່ນເຄີຍສອນມາຕັ້ງແຕ່ຍັງນ້ອຍ ສະນັ້ນບັນຫາໃນທີມກໍຈະໄມ່ຄ່ອຍມີອະໄລເທົ່າໃດ. ຈິງໆແລ້ວໂຕໂຍຕ້າເຮົາທຳທີມຂຶ້ນມາ ເຮົາກໍຫວັງທີ່ຈະປະສົບຄວາມສຳເລັດໃນທຸກລາຍການທີ່ເຂົ້າແຂ່ງຂັນ ແຕ່ວ່າມັນກໍດ້ວຍປັດໄຈຫຼາຍໆຢ່າງ ມັນອາດຈະເປັນເລື່ອງຂອງຜົນການແຂ່ງຂັນ ຫຼືເຮົາເລ່ນໄມ່ດີ ຫຼືບາງຄັ້ງເຮົາອາດຈະເລ່ນດີແຕ່ໂຊກໄມ່ມີ ໄມ່ວ່າຈະເປັນລາຍການໃນລະດັບເອເຊຍ ຫຼືລາຍການລະດັບລາວລີກ ແຕ່ວ່າເຮົາກໍຈະທຳໃຫ້ມັນດີທີ່ສຸດ. ເປົ້າໝາຍປີນີ້ເຮົາກໍຢາກປ້ອງກັນແຊ້ມໃຫ້ໄດ້ ແຕ່ວ່າເຮົາກໍຕ້ອງດູເປັນນັດຕໍ່ນັດໄປມາກກວ່ານະຕອນນີ້ ແຕ່ເຮົາກໍຍັງໝັ້ນໃຈວ່າເຮົາສາມາດທີ່ຈະໄດ້ລຸ້ນແຊ້ມຢູ່. ເຈົ້າ ສະບາຍດີ. ກ່ອນອື່ນກໍຂໍແນະນຳໂຕເນາະ. ຂ້າພະເຈົ້າຊື່ ບຸນລັບ ເຄນກິດຕິສັກ ເປັນຫົວໜ້າຄູຝຶກສະໂມສອນລາວໂຕໂຍຕ້າເນາະ. ກ່ອນອື່ນກໍຢາກເວົ້າວ່າ ໂດຍສະເພາະການແຂ່ງຂັນນັດທີ່ຜ່ານມາ ລັກສະນະພິເສດຂອງທີມລາວໂຕໂຍຕ້າກໍຄືເປັນທີມທີ່ຫຼິ້ນທີມເວີກຫຼາຍກວ່າເນັ້ນບຸກຄົນເນາະ ເພາະວ່າການຫຼິ້ນເປັນທີມເວີກ ຄືກິລາແຕ່ລະປະເພດ ຄືກິລາລວມໝູ່ ເຮົາຈະໃຊ້ເປັນທີມເວີກຫຼາຍກວ່າ ເຮົາຈະບໍ່ເນັ້ນເປັນບຸກຄົນເນາະ ເພາະວ່າຖ້າເປັນບຸກຄົນ ເຮົາຈະມີໂອກາດເຮັດໃຫ້ນັກກິລາມີການຫຼິ້ນໂຕ ເຂົາເອີ້ນວ່າ ຖ້າວ່າຕົວເອງເກັ່ງແລ້ວບໍ່ຝຶກຊ້ອມມັນ ອັນນີ້ເຮົາຖືວ່າເອົາຈຸດເດັ່ນຂອງເຮົາທີ່ວ່າເປັນທີມເວີກນີ້ມາເປັນຈຸດພິເສດອັນຂອງທີມເຮົາ ທີ່ວ່າເປັນຈຸດເດັ່ນຂອງເຮົາຫັ້ນລະ. ສະເພາະໃນລະດູການນີ້ ພວກເຮົາປ້ອງກັນແຊ້ມ ກໍຄິດວ່າພວກເຮົາເປັນທີມທີ່ວ່າຫຼິ້ນມານຳກັນດົນ ແລ້ວກໍໂດຍສະເພາະນັກກິລາສ່ວນໃຫຍ່ກໍແມ່ນມາຈາກສະໂມສອນດຽວກັນ ຄືມາຈາກທີມກະຊວງໂຍທາເກົ່າ ແລ້ວກໍຫຼິ້ນມານຳກັນຫຼາຍປີ ແລະ ອັນທີສອງມາ ທີມທີ່ວ່າໂຕທີ່ວ່ານັກກິລາລາວທີ່ວ່າເຮົາເອົາມາເສີມ ກໍເປັນລ້ວນແລ້ວແຕ່ເປັນນັກກິລາທີ່ວ່າເປັນທີມຊາດເນາະ ແລະ ເຮັດໃຫ້ຄວາມເຂົ້າໃຈໃນການຫຼິ້ນຫັ້ນໄດ້ໄວ ແລະ ໂດຍສະເພາະເຂົ້າມາປັບກັບເກມຂອງເຮົາ ເປັນເກມທີ່ວ່າລູກສັ້ນຕໍ່ເນື່ອງ ຄືບານໜຶ່ງສອງຫຼາຍກວ່າ. ສະນັ້ນໂຕນີ້ເຮົາຈະສາມາດເຮັດໃຫ້ເຮົາຫຼິ້ນເປັນທີມເວີກ ແລະ ກໍຄິດວ່າພວກເຮົາຈະພະຍາຍາມປ້ອງກັນແຊ້ມໂຕນີ້. ຄິດວ່າໂຕທີ່ທົດແທນຂອງເຮົານີ້ມັນ ມັນທົດແທນກັນໄດ້ເນາະ. ນັກກິລາຈະບໍ່ມີລະດັບລື່ນກັນຫຼາຍເນາະ, ມັນມີລະດັບທໍ່ໆກັນ. ບັນຫາຫຼັກຄືຕອນນີ້ຄືພວກເຮົາແຂ່ງພ້ອມກັນມີສອງຂັນ ຄືຂັນ AFC ຄັບ ແລະ ຂັນລາວລີກ. ສະນັ້ນບັນຫາຂອງພວກເຮົາຄືໂຕນັກກິລາທີ່ວ່າມີອາການບາດເຈັບເນາະ, ເພາະວ່າເຮົາຈະຫຼິ້ນອາທິດໜຶ່ງບາງທີສອງນັດ, ໂດຍສະເພາະແມ່ນກາງອາທິດວັນພຸດ ແລ້ວເຮົາຈະຕ້ອງມາແຂ່ງ AFC ຄັບໃນວັນພຸດ, ແຕ່ວ່າເຮົາຈະມາແຂ່ງລາວລີກເປັນວັນເສົາ ຫຼືວ່າອາທິດ. ສະນັ້ນນັກກິລາທີ່ວ່າເປັນຕົວຫຼັກຂອງພວກເຮົາຈະເຮັດໃຫ້ເຂົາເອີ້ນວ່າເມື່ອຍ. ສະນັ້ນມັນຈະກອບ ບາງທີອາທິດນີ້ເຮົາກໍອີກສາມ ອາທິດໜຶ່ງ 7 ມື້ນີ້ເຮົາເຕະສາມນັດກໍມີ. ສະນັ້ນໂຕນີ້ສຳຄັນ ຄືເຮົາຕ້ອງໝູນວຽນນັກກິລາໃຫ້ໄດ້ເນາະ. ອັນນີ້ພົບບັນຫາຫຍຸ້ງຍາກ, ແຕ່ວ່າກໍຄິດວ່າພວກເຮົາແກ້ໄຂໄດ້ ເພາະວ່າພວກເຮົາແບບວ່ານັກກິລາພວກເຮົາສາມາດທົດແທນກັນຫຼິ້ນໄດ້. ກໍໂຕນີ້ຄືບັນຫາຂອງນັກກິລາເຮົາ, ລັກສະນະພິເສດຂອງນັກກິລາເຮົາກໍມີ ໂດຍສະເພາະກອງໜ້າຄືຄາສຸ ເປັນນັກກິລາທີ່ວ່າມີອາຍຸສູງເນາະ, ແຕ່ວ່າການທີ່ວ່າເອົາບານເຂົ້າປະຕູຫັ້ນ ຖືວ່າມີພອນສະຫວັນເນາະ. ສະນັ້ນໂຕນີ້ຈະເຮັດໃຫ້ເຮົາຕ້ອງໄດ້ຮູ້ວ່າໄລຍະໃດທີ່ວ່າເຮົາຈະຄວນເອົາລົງ ແລະ ລົງຕ້ອງບໍ່ໃຫ້ມັນຈະໄປຕໍ່ເນື່ອງ, ບໍ່ຄືນັກກິລາທີ່ວ່າອາຍຸຕ່ຳກວ່າ 30 ລົງມາ. ແຕ່ວ່າອັນນີ້ຄາສຸມັນອາຍຸ 36 ແລ້ວ, ເຮົາຕ້ອງໃຊ້ວ່າກາລະໂອກາດຕົວໃດທີ່ເຮົາຈະໃຊ້ ອັນທີໜຶ່ງ ຜູ້ນີ້. ແຕ່ອັນທີສອງມັນມີກອງໜ້າຄືໄມຕີ ເປັນໂຕກອງໜ້າທີ່ໄວ ແລ້ວກໍ ແຕ່ວ່າອາດຈະມີປະສົບການຍັງບໍ່ຫຼາຍ, ແຕ່ວ່າເຮົາຊິໃຊ້ໃນເວລາໃດຕົວນັ້ນແຫຼະ. ລັກສະນະຂອງນັກກິລາຂອງເຮົາສ່ວນໃຫຍ່ກໍແບບເວົ້າແຫຼະເນາະ ບໍ່ແມ່ນດາລາ, ແຕ່ວ່າເປັນທີມເວີກຫຼາຍກວ່າ. ເຮົາຈະເນັ້ນເປັນລັກສະນະທີມເວີກຫຼາຍກວ່ານັກກິລາທີ່ວ່າຫຼິ້ນດ້ວຍ ເຂົາເອີ້ນວ່າທັກສະຂອງຕົວເອງຫຼາຍກວ່າເນາະ. ກໍເປົ້າໝາຍຂອງເຮົາກໍຄືຕິດໜຶ່ງໃນສາມຂອງລາວລີກ. ເຖິງວ່າຈະເຮົາບໍ່ປ້ອງກັນແຊ້ມໄດ້, ແຕ່ວ່າພວກເຮົາຄິດວ່າພວກເຮົາຈະບໍ່ຫຼຸດໜຶ່ງໃນສາມເນາະ. ແຕ່ວ່າຄືເຮົາຮູ້ແລ້ວວ່າທຸກຄົນເວລາແຂ່ງຂັນ ທຸກຄົນຕ້ອງມີເປົ້າໝາຍຄືແຊ້ມນະ. ການທີ່ວ່າຈະຮັກສາແຊ້ມມັນຍາກ, ແຕ່ວ່າເຮົາຈະບືນເອົາແຊ້ມນີ້ອາດຈະງ່າຍກວ່າຮັກສາແຊ້ມເນາະ. ອັນນີ້ມັນ ເຂົາເອີ້ນວ່າທຸກຢ່າງມັນກົດດັນເທົ່າໃດ, ຖ້າວ່າເຮົາຮັກສາ ເຮົາກົດດັນຕົວເອງ ເຮົາແຮ່ງເສຍຊ້ຳ. ສະນັ້ນເຮົາຫຼິ້ນແບບໄປຕາມແຕ່ລະນັດດີກວ່າເນາະ. ອັນນີ້ເນາະ ເຮົາຄິດວ່າອັນນີ້ເຮົາຈະເຮັດໃຫ້ທີມເຮົາຮອດຈຸດເປົ້າໝາຍສູງສຸດ. ກໍມີແຕ່ວ່າສຸດທ້າຍນີ້ກໍມີແຕ່ຝາກກອງເຊຍລາວໂຕໂຍຕ້າເບິດທຸກຄົນ ໃຫ້ມາຊົມ ແລ້ວກໍໃຫ້ມາເຊຍຢູ່ໃນສະໜາມເຈົ້າອະນຸວົງ ໂດຍສະເພາະເຮົາເປັນເຈົ້າບ້ານເນາະ ແລະ ອອກໄປເຊຍກັບເດີ່ນທີ່ວ່າເຮົາຈະໄປຢາມທີມອື່ນໆເນາະ ເພາະວ່າພວກເຮົາຈະແມ່ນຫຼິ້ນໃຫ້ໄດ້ໃຈກອງເຊຍ ແລ້ວກໍພະຍາຍາມສຸດຄວາມສາມາດແຫຼະ ເຮັດແນວໃດຊິໃຫ້ກອງເຊຍມີ ເຂົາເອີ້ນວ່າມີຂັນໄດ້ເບິ່ງອີກໃນປີນີ້ເນາະ. ອັນນີ້ກໍຂໍຂອບໃຈຫຼາຍ. ສະບາຍດີ, ຂ້າພະເຈົ້າຊື່ ເສີດສັກ ສຸລິຍະວົງ, ເປັນກັບຕັນທີມລາວໂຕໂຍຕ້າ, ຫຼິ້ນຕຳແໜ່ງກອງກາງ. ແນວຄິດສ່ວນໂຕຂອງຂ້າພະເຈົ້າເນາະ, ສຳລັບປີນີ້ທີມລາວໂຕໂຍຕ້າກໍມີການປ່ຽນແປງຫຼາຍຢ່າງ, ບໍ່ວ່າຈະເປັນນັກເຕະເນາະ, ຜູ້ຫຼິ້ນທີ່ເຂົ້າມາເສີມໃໝ່ ແລ້ວກະທັງໂຄ້ດໃໝ່ເນາະ, ເຮົາກໍໄດ້ຊ້ອມເພື່ອເຮັດໃຫ້ການຫຼິ້ນເປັນທີມແຫຼະ, ສຳຄັນແມ່ນຢາກໃຫ້ເປັນທີມເວີກເນາະ. ແລ້ວສຳລັບຄວາມພ້ອມຂອງທີມເນາະ, ກໍຖືວ່າເຮົາກໍມີຄວາມພ້ອມພໍສົມຄວນເນາະ, ເພາະວ່າເຮົາກໍໄດ້ກຽມທີມມາເກືອບ 3-4 ເດືອນແລ້ວເນາະ, ເພື່ອກຽມເຂົ້າໃນການແຂ່ງຂັນລາວພຣີມຽລີກ ແລ້ວກະລາຍການໜຶ່ງອີກຂອງເອເຊຍ ກໍຄື AFC ຄັບເນາະ. ເຈົ້າ ສຳລັບແຟນບານ ຢາກຝາກເຖິງແຟນບານລາວໂຕໂຍຕ້າທຸກໆຄົນເນາະ, ຢາກໃຫ້ເຂົ້າມາຊົມມາເຊຍໃນເກມທີ່ວ່າລາວໂຕໂຍຕ້າເຕະໃນບ້ານເນາະ ຫຼືວ່ານອກບ້ານ, ກໍຂໍໃຫ້ເຂົ້າມາຊ່ວຍຊົມຊ່ວຍເຊຍຫຼາຍໆເນາະ. ເຈົ້າ. ກໍສຳລັບແຟນບານເນາະ ກໍເຊີນຊວນແຟນບານລາວໂຕໂຍຕ້າເຂົ້າມາຊົມມາເຊຍກັນເຍອະໆ. ປີນີ້ເຮົາອາດຈະມີການປ່ຽນແປງຫຼາຍຢ່າງ, ເຮົາຍ້າຍສະໜາມມາຢູ່ທີ່ເດີ່ນເຈົ້າອະນຸວົງ, ມີການເກັບທີ່ເຂົ້າຊົມ, ແຕ່ວ່າເຮົາກໍມີການຈົກສະຫຼາກ ຊິງລາງວັນຫຼາຍໆຢ່າງ, ກໍຢາກໃຫ້ແຟນບອນເຂົ້າມາສະໜັບສະໜູນ. ເມື່ອກ່ອນ ຂ້າພະເຈົ້າເຄີຍມາທີ່ນີ້ ສ່ວນຫຼາຍຄົນລາວກໍຈະບອກວ່າ ຟຸດບອນລາວໄມ່ສະໜຸກ ໄມ່ຕື່ນເຕັ້ນ ມັນໄມ່ມີອະໄລ ຄົນລາວກໍໄມ່ຢາກເຂົ້າມາຊົມ. ຕອນນີ້ຫຼາຍໆທີມປັບຕົວແລ້ວ ມີທີມຫຼາຍໆທີມ ໄມ່ວ່າຈະເປັນລາວໂຕໂຍຕ້າ, ລ້ານຊ້າງ, ໄຟຟ້າ, ມຊ ຫຼາຍໆທີມພະຍາຍາມທຳທີມຂຶ້ນມາດ້ວຍຮູບແບບການທຳທີມທີ່ເປັນມືອາຊີບມາກຂຶ້ນ, ມີລະບົບການຈັດການທີ່ດີຂຶ້ນ, ມີການໂປຣໂມດປະຊາສຳພັນ. ສະນັ້ນ ຄິດວ່າຖ້າເກີດວ່າແຟນບອນລາວຄົນໄຫນຍັງໄມ່ມີທີມທີ່ເຊຍ ອາດຈະເລືອກສັກທີມໜຶ່ງ ຢູ່ນະຄອນຫຼວງກໍເລືອກທີມໃນນະຄອນຫຼວງສັກໜຶ່ງທີມ ເພື່ອເປັນແຟນບອນ ແລ້ວກໍເຂົ້າໄປເຊຍສະໜັບສະໜູນໃນສະໜາມ ເພື່ອໃຫ້ກັບ ເປັນກຳລັງໃຈໃຫ້ກັບສະໂມສອນ ຫຼື ນັກກິລາ ເພື່ອໃຫ້ເຂົາໄດ້ມີກຳລັງໃຈໃນການພັດທະນາຕໍ່ໄປໃນອະນາຄົດ. ວ່າຄິດວ່າບານລາວກຳລັງຈະກ້າວຂຶ້ນ ດີຂຶ້ນໄປເລື້ອຍໆ ແຕ່ວ່າທີ່ຂາດໄມ່ໄດ້ກໍຄືແຟນບານ. ຖ້າແຟນບານ ເຮົາຢາກໃຫ້ບານລາວດີ ເຮົາຕ້ອງເຂົ້າມາສະໜັບສະໜູນ ອາດຈະເຂົ້າມາດູ ມາຊົມ ຫຼື ມາອຸດໜູນເສື້ອແຂ່ງຂັນສະໂມສອນ ຫຼື ຂອງທີ່ລະລຶກຂອງສະໂມສອນ ເພື່ອໃຫ້ສະໂມສອນມັນສາມາດຈະກ້າວເດີນຕໍ່ໄປໄດ້ສູ່ລະບົບອາຊີບໄດ້ ເພື່ອຄວາມຍັ່ງຍືນຂອງສະໂມສອນ. ການແຂ່ງຂັນບານເຕະເຈັດຄົນ ລາຍການສະປອນເຊີ EPL Fan Club ລີກ 2016 ລະດູການທີ 5 ອາເຊນອນ ແຟມິລີ FC ນຳໂດຍ ສຸກອາພອນ ວົງກຽດຄຳ, ເມສຊີເມືອງລາວ, ເບີມິງແຮມລາວແຟນຄລັບ ຮອງແຊ້ມຮອບຄັດເລືອກ 2016 ນຳໂດຍ ສຸນິນທາ ໄຊຍະສິດ ໄຊຍະນາ, ເບີນລີລາວແຟນຄລັບ ແຊ້ມເກົ່າ ນຳໂດຍ ພິທັກ ກອງວາທິລາດ, ເຊລຊີ ອອບຟິຊຽວ ຊັບພອດເຕີ ຄັບ ລາວ PDR ນຳໂດຍ ເສີມສັກ ສັນສຸວັນ ດາວຍິງສູງສຸດ EPL ແຟນຄລັບ 2014, ເອເວີຕັນລາວແຟນຄລັບ ນຳໂດຍ ບົວລຽນ ບຸນພະຈັກ, ເລສເຕີຊິຕີລາວແຟນຄລັບ ແຊ້ມຮອບຄັດເລືອກ 2016 ນຳໂດຍ ຊັນເດ ຈັນທະພອນ, ເດີຄອບອິນລາວ ນຳໂດຍ ແສງສຸວັນ ສອນບຸລົມ, ແມນເຊສເຕີຊິຕີລາວແຟນຄລັບ ນຳໂດຍ ໜຶ່ງ ຊຸບເປີວັນ ພິທະລາ ໂພທິສານ, ແມນເຊສເຕີຢູໄນເຕັດລາວແຟນຄລັບ ນຳໂດຍ ຕ້ອມແມັກ ສຸລິຍາ ທະນຸວັນ, ນິວຄາສເຊິນຢູໄນເຕັດລາວແຟນຄລັບ ແຊ້ມສອງສະໄໝ ນຳໂດຍ ອະນຸໄຊ ສຸຍດາລີ, ເຊົາແຮມຕັນລາວແຟນຄລັບ ນຳໂດຍ ສັງຄົມ ວົງລັດສະໝີ, ທອດແຮມຮອດສະເປີລາວແຟນຄລັບ ນຳໂດຍ ນັກຮ້ອງສຽງໃສ ກິມมี่ ແທມໂປກາຍ, ສວນຊີຊິຕີລາວແຟນຄລັບ ນຳໂດຍ ເຊຍລາ ສັນຕິພອນ ແລະ ຊັນເດີແລນລາວແຟນຄລັບ ນຳໂດຍ ວິໄລ ບົວລະພັນ. ເປີດສະໜາມຢ່າງເປັນທາງການນັດທຳອິດ ວັນອາທິດທີ 6 ມີນາ 2016 ນີ້ ທີ່ສະໜາມກິລາລ້ານຊ້າງອິນດໍ ບ້ານໂພນປາເປົ້າ ເມືອງສີສັດຕະນາກ ນະຄອນຫຼວງວຽງຈັນ. ຕິດຕາມຊົມການຖ່າຍທອດສົດທຸກໆວັນອາທິດ ເວລາ 16 ໂມງເປັນຕົ້ນໄປ ທາງໂທລະພາບລາວສະຕາ. ສະໜັບສະໜູນຫຼັກຢ່າງເປັນທາງການໂດຍ ເຄື່ອງດື່ມເກືອແຮ່ສະປອນເຊີ ແລະ ລ້ານຊ້າງອິນດໍ. ຮ່ວມໃຫ້ການສະໜັບສະໜູນໂດຍ ຈັດການແຂ່ງຂັນໂດຍ ສະມາຄົມແຟນບານພຣີເມຍລີກອັງກິດແຫ່ງປະເທດລາວ ແລະ ອີໂວມີເດຍ. ການແຂ່ງຂັນບານເຕະເຈັດຄົນທີ່ໃຫຍ່ທີ່ສຸດອັນດັບໜຶ່ງຂອງ ສປປ ລາວ ໃນຮູບແບບການແຂ່ງຂັນທີ່ຕື່ນຕາຕື່ນໃຈ, ຄວາມມ່ວນ, ຄວາມມັນ, ຄວາມດຸເດືອດ ກັບບັນຍາກາດທີ່ຕື່ນເຕັ້ນທັງລະດູການ ໃນມິດຕະພາບ ແລະ ຄວາມມີນ້ຳໃຈນັກກິລາ ຈະກັບມາອີກຄັ້ງກັບລາຍການສະປອນເຊີ EPL Fan Club ກຳລັງຈະເກີດຂຶ້ນໃນໄວໆນີ້. ເລີ່ມຕັ້ງແຕ່ວັນທີ 6 ມີນາ ເຖິງວັນທີ 18 ກັນຍາ 2016 ແຂ່ງຂັນທຸກໆວັນອາທິດ ທີ່ສະໜາມກິລາລ້ານຊ້າງອິນດໍສະປອດເຊັນເຕີ. ສົນໃຈຮ່ວມສະໜັບສະໜູນກິດຈະກຳ ມາຮ່ວມສົ່ງເສີມກິລາບານເຕະເຈັດຄົນຂອງລາວ ເພື່ອກ້າວສູ່ເວທີສາກົນ ເພາະເຮົາຄືສະມາຄົມແຟນບານພຣີເມຍລີກອັງກິດແຫ່ງ ສປປ ລາວ. ສອບຖາມຂໍ້ມູນເພີ່ມຕື່ມໄດ້ທີ່ ສະໜັບສະໜູນຫຼັກຢ່າງເປັນທາງການໂດຍ ເຄື່ອງດື່ມເກືອແຮ່ສະປອນເຊີ, ຮ່ວມສະໜັບສະໜູນໂດຍ ສະປອນເຊີ EPL Fan Club. ມາຮ່ວມເປັນສ່ວນໜຶ່ງໃນການພັດທະນາວົງການບານເຕະລາວໃຫ້ກ້າວສູ່ເວທີສາກົນ. ກ່ຽວກັບວົງການກິລາບານເຕະພາຍໃນບ້ານຂອງພວກເຮົາ, ຫຼາຍທ່ານກໍມີຫຼາຍແນວຄິດ, ຫຼາຍທັດສະນະຄະຕິ, ຫຼາຍຄຳຄິດເຫັນ. ແຕ່ວ່າສຳລັບຄົນທີ່ຢູ່ໃນວົງການບານເຕະບ້ານຂອງພວກເຮົາ ທີ່ຢູ່ມາຍາວນານ, ທີ່ຮູ້ເລິກຮູ້ຈິງ, ເພິ່ນຄິດຄືແນວໃດ? ມີຄວາມຄິດເຫັນ ແລະ ມຸມມອງຄືແນວໃດແດ່? ມື້ນີ້ທາງລາຍການຂອງພວກເຮົາຈະໃຫ້ທ່ານຜູ້ຊົມໄປຮັບຊົມບົດສຳພາດອາຈານກິດຕິມະສັກ ເຊິ່ງວ່າເພິ່ນມີແນວຄວາມຄິດ, ຄວາມຄິດເຫັນ, ມຸມມອງທີ່ແຕກຕ່າງອອກໄປຄືແນວໃດແດ່? ມື້ນີ້ທາງລາຍການຂອງພວກເຮົາມີມາໃຫ້ໄດ້ຮັບຊົມ. ເຈົ້າ, ສະບາຍດີ. ເຈົ້າ, ຂ້າພະເຈົ້າຊື່ວ່າ ເວີນສະຫວັນ ສີວິໄຊ, ເປັນພະນັກງານຢູ່ທະນາຄານແຫ່ງ ສປປ ລາວ. ເຈົ້າ, ຖ້າເຮົາເບິ່ງພາບລວມກະຖືວ່າກິລາບານເຕະລາວເຮົານີ້ແມ່ນກຳລັງເລີ່ມມີການປ່ຽນແປງ, ໂດຍສະເພາະມີຈາກລະດັບສະໝັກຫຼິ້ນກ້າວສູ່ເຄິ່ງອາຊີບ. ເປັນຫຍັງຈຶ່ງວ່າຊັ້ນ? ເພາະວ່າເຮົາເຫັນໄດ້ຫຼາຍໆສະໂມສອນກະມີເງິນເດືອນໃຫ້ແກ່ນັກກິລາ, ຈາກຜ່ານມາມີພຽງແຕ່ 10 ທີມ, ແຕ່ປັດຈຸບັນເຫຼືອ 14 ທີມ. ແຕ່ທັງນີ້ທັງນັ້ນ ໃນພາບລວມ ເນື້ອແທ້ອອກມາແລ້ວ ການພັດທະນາຂອງການເຕະບານເຮົານີ້ຍັງບໍ່ທັນຄົບອົງປະກອບ. ເພາະວ່າຄັນເວົ້າຄຳສັບວ່າຟຸດບອນແຟມິລີ ມັນຕ້ອງປະກອບມີທັງອໍແກໄນເຊີ ກໍຄືສະຫະພັນບານເຕະແຫ່ງຊາດລາວ. ອັນຕໍ່ມາແມ່ນໂຄຊ, ໂຄຊກໍຄືວ່າຕ້ອງເອດູເຄດ ກໍຄືວ່າເປັນໂຄຊທີ່ມີຄວາມຮູ້ຄວາມສາມາດ ເພື່ອວ່າຈະສອນນັກກິລາ. ອັນຕໍ່ມາແມ່ນຫຍັງ? ສະໂມສອນ. ອັນສາມມາກໍເວົ້າເລື່ອງຕົວນັກກິລາເອງ. ນັກກິລາກໍຕ້ອງພັດທະນາຕົວເອງ ເພື່ອໃຫ້ໄດ້ຊິດືບຂຶ້ນເປັນນັກກິລາໜຶ່ງໃນ 11 ຕົວຈິງຂອງສະໂມສອນ. ດັ່ງນັ້ນຈຶ່ງເປັນນັກກິລາທີມຊາດ. ຈາກນັ້ນມາຈຶ່ງເວົ້າເລື່ອງກຳມະການຕັດສິນ, ຄວາມສາມາດຂອງກຳມະການຕັດສິນ ແລະ ທັງຮອດແພດ, ຮອດຜູ້ຈັດການແຂ່ງຂັນຕ່າງໆ. ເພາະສະນັ້ນ ເຮົາມາເບິ່ງແລ້ວກໍຖືວ່າການພັດທະນາເຕະບານຂອງເຮົານີ້ໄປໄວ, ແຕ່ວ່າມັນຍັງແບບກະໂດດຂັ້ນ. ເປັນຫຍັງຈຶ່ງວ່າຊັ້ນ? ເພາະວ່າໃນໄລຍະຜ່ານມານີ້ ການແຂ່ງຂັນເຕະບານໃນລະດັບພວກເຮົາເຕະແມ່ນໄຕ່ເຕົ້າຈາກລະດັບບ້ານຂຶ້ນມາເມືອງ, ເມືອງແລ້ວຈະເປັນສາຍ ຄ, ສາຍ ຄ ແລະ ສາຍ ກ ຈຶ່ງສາຍ ກ. ແຕ່ປັດຈຸບັນພຽງແຕ່ 16 ປີ 17 ປີ ກະໂດດຂຶ້ນເຕະລາວລີກແລ້ວ, ເຊິ່ງວ່າມັນເຮັດໃຫ້ປະສົບການນີ້ຍັງໄກ ແລະ ກະດູກນີ້ຍັງໄກຫຼາຍ. ເຮົາຈະເຫັນໄດ້ສາມແມັດຜ່ານມາ ທີມທີ່ວ່າໃຊ້ນັກກິລາໜຸ່ມນ້ອຍເສຍປະຕູເປັນເຈັດແປດໜ່ວຍຂຶ້ນເມືອ. ອັນນີ້ເຮົາກໍເຫັນໄດ້ລວມເວົ້າເລື່ອງປະສົບການ ແລະ ຄວາມສາມາດຂອງນັກກິລາທີ່ວ່າອາວຸໂສກັບທີ່ໜຸ່ມນ້ອຍ ກະມີສ່ວນ ເພາະວ່າຄົນເຮົານີ້ຢາກໄດ້ແຕ່ຈຸດທີ່ດີທີ່ສຸດຂອງມັນ, ແຕ່ບໍ່ເບິ່ງວ່າສິ່ງທີ່ລິເລີ່ມຂອງມັນເລີ່ມຕົ້ນຂອງມັນ ມັນໄດ້ລົງທຶນຫຍັງແດ່. ຍົກຕົວຢ່າງ ແຊ້ມບານໂລກຜ່ານມາແມ່ນໃຜໄດ້ແຊ້ມຢູ່ບຣາຊິນ? ເຢຍລະມັນແມ່ນບໍ່? ເຈົ້າ, ເຢຍລະມັນຫຼັງຈາກປີ 2002 ເຂົາໄດ້ລົງທຶນໃນການພັດທະນາສ້າງສູນອາຄາເດມີ, ສ້າງຄູຝຶກຕ່າງໆຂຶ້ນມາ ຈົນຮອດບອນໂລກຢູ່ບຣາຊິນ ລົງທຶນ 1.3 ຕື້ເອີໂຣ ມະຫາສານ ຈາກພັດທະນາເຍົາວະຊົນ, ສ້າງສູນຝຶກ ແລ້ວສົ່ງເຂົ້າຮ່ວມການແຂ່ງຂັນຕ່າງໆ. ຍົກຕົວຢ່າງຄືຢູ່ຍີ່ປຸ່ນຄືກັນ, ຄູຝຶກລະດັບ A ໄລເຊັນ ເປັນຄູຝຶກທີມຊາດ 14 ປີ ແລະ ສອນອາຄາເດມີເທົ່ານັ້ນ. ແຕ່ບ້ານເຮົານີ້ A ໄລເຊັນມີພຽງຜູ້ດຽວ ສອງຄົນ ແລ້ວຈະໃຫ້ມັນພັດທະນາໄດ້ບໍ່? ອັນໜຶ່ງ. ອັນສອງມາ ແລະ ອົງກອນຕ່າງໆໄດ້ມີສ່ວນຮ່ວມໃນການພັດທະນາເຍົາວະຊົນແນວໃດ? ຖ້າວ່າມີຫຼາຍສະໂມສອນພ້ອມໃຈກັນໃນການຜະລິດນັກກິລາໃຫ້ໄດ້ຄຸນນະພາບ ກໍຖືວ່າມັນຈະໄຕ່ເຕົ້າໜຶ່ງ. ອັນຕໍ່ມາ ການແຂ່ງຂັນມັນຕ້ອງຕໍ່ເນື່ອງ. ເຮົາແອບເຍົາວະຊົນແລ້ວ ຕ້ອງມີແຂ່ງຂັນໃຫ້ເຂົາ, ໃຫ້ມີການແຂ່ງຂັນ. ເພື່ອຫຍັງ? ເພື່ອການຊິງດີຊິງເດັ່ນກັນ, ເພື່ອຢາກດຶງເຂົາວ່າມີການແຂ່ງຂັນ. ກໍຄືຍົກຕົວຢ່າງ ໃນ 2 ເດືອນຜ່ານມາ ສະຫະພັນບານເຕະນະຄອນຫຼວງໄດ້ຈັດແຂ່ງຂັນເຕະບານໂຄກຫັ້ນ ຮ່ວມກັບໂຄກຫັ້ນ ກໍຖືວ່າກໍໄດ້ຮັບຜົນດີເນາະ ລະດັບມັດທະຍົມຕອນປາຍຫັ້ນ. ອັນນີ້ເປັນແບບຢ່າງທີ່ວ່າມັນຈະຕ້ອງມີການແຂ່ງຂັນກິລາຢ່າງຕໍ່ເນື່ອງ ມັນຈຶ່ງໄດ້. ກໍຄືຍົກຕົວຢ່າງ ເຮົາເຫັນລີກສູງສຸດຂອງແຕ່ລະປະເທດ ເຂົາຈະມີທັງ FA ຄັບ ຍັງມີພຣີເມຍລີກ, ແຕ່ສະຫະພັນບານເຕະແຫ່ງຊາດເຮົາຈັດມີແຕ່ພຣີເມຍລີກຊື່ໆ. ມັນເຮັດໃຫ້ຊົ່ວໂມງບິນ ຫຼືວ່າປະສົບການຂອງນັກກິລາເຮົານີ້ມັນບໍ່ຫຼາຍ. ອີກຢ່າງໜຶ່ງ ເວລາພັກຜ່ອນຫຼາຍແນ່ນອນ. ປັດຈຸບັນເຮົາກໍຮູ້ການສະຖານທີ່ບັນເທີງທ່ອງທ່ຽວຫຼາຍ ກໍເຮັດໃຫ້ນັກກິລາເຮົາກໍບໍ່ເປັນມືອາຊີບພໍ. AFC ຫວ່າງໜຶ່ງ ໂຕໂຍຕ້າ ທີ່ວ່າພາດທ່າເສຍ 1 ປະຕູຕໍ່ 4 ນັ້ນ ມັນບໍ່ແມ່ນຍ້ອນຫຍັງ, ຍ້ອນວ່າມັນແມ່ນຊ່ວງເທດສະການບຸນປີໃໝ່ລາວ, ບຸນປະເພນີ. ເພາະສະນັ້ນ ຈະໄປຫ້າມນັກກິລາຕ້ອງຮັກສາແຮງນີ້ກໍຍາກ, ເພາະວ່າເຮົາ ຄືຂ້າພະເຈົ້າເວົ້າ ມັນບໍ່ແມ່ນມືອາຊີບເທື່ອ, ຍັງແມ່ນສະໝັກຫຼິ້ນ. 2 ປີແລ້ວທີ່ວ່າໂຕໂຍຕ້າແຂ່ງຂັນຖືກຊ່ວງປີໃໝ່, ແນ່ນອນ ເຮົາເບິ່ງແບບວິທະຍາສາດໂລດວ່າພະລະກຳລັງນີ້ບໍ່ເຖິງ, ເລື່ອງຄວາມສາມາດໄດ້. ເພາະວ່າຂ້າພະເຈົ້ານັ່ງເບິ່ງຈົບເກມກໍຖືວ່າ ກໍເຄິ່ງເວລາທີໜຶ່ງນີ້ຫຼິ້ນໄດ້, ແຕ່ວ່າຄືວັນທີ 2 ນີ້ຢາກລ້າລະ ຍ່າງລະ ຍ້ອນຄືຂ້າພະເຈົ້າແຫຼະ ປີໃໝ່ລາວປີນີ້ມັນພັກຍາວ ແລະ ການສະເຫຼີມສະຫຼອງແມ່ນກ່ອນໜ້ານັ້ນອາທິດໜຶ່ງອີກ. ແນ່ນອນນັກກິລາທີ່ວ່າບໍ່ໄດ້ນອນສູນ ຫຼືວ່າຝຶກແອບ ມັນກໍຕ້ອງມີການໄປສັງສັນພົບປະໝູ່ເພື່ອນ ມັນກໍຕ້ອງເຮັດໃຫ້ພະລະກຳລັງຕົກ. ທັງໝົດນີ້ກໍຄືເລື່ອງລາວທີ່ທາງລາຍການຟຸດບອນອິນໄຊນຳສະເໜີໃຫ້ກັບທ່ານຜູ້ຊົມໄດ້ຮັບຊາບໄປພ້ອມໆກັນ. ທ່ານຜູ້ຊົມສາມາດຕິຊົມຮູບແບບລາຍການຂອງເຮົາຜ່ານທາງເຟສບຸກແຟນເພຈ. ສຳລັບມື້ນີ້ ລິຂິດ ດາວມະນີຈັນ ພ້ອມດ້ວຍທີມງານຟຸດບອນອິນໄຊ ຄົງຕ້ອງໄດ້ຈາກລາທ່ານຜູ້ຊົມໄປກ່ອນ. ພົບພໍ້ກັນໄດ້ໃໝ່ວັນພະຫັດໜ້າ ຕັ້ງແຕ່ເວລາ 20 ໂມງ 30 ຈົນເຖິງ 21 ໂມງ ທາງໂທລະພາບລາວສະຕາແຊນແນວ. ສະບາຍດີ.